ມາຕໍ່ພີ່ນ້ອງ. ແຄ່ນີ້ນະ ມີແຕ່ວ່າໃຫ້ເພິ່ນໃຊ້ ຄິດວ່າບັດຄືເກີດຈັ່ງຊີ້ມາແລ້ວ ເພິ່ນຊິທົດແທນຄືນນະ ເພາະວ່າເອື້ອຍນ້ອງ. ນັບແຕ່ມື້ນີ້ເປັນຕົ້ນໄປ ຢ່າເວົ້າຕົວະເດີ ບາດນີ້ເດີ. ໂດຍ ໂດຍ ບໍ່ຕົວະ. ໃຫ້ເປັນຄົນເວົ້າ ເວົ້າແລ້ວ ເຮົາຕ້ອງຄິດວ່າເຮົາເຮັດໄດ້ ແລ້ວເຮົາຈັ່ງເວົ້າ. ໂຕມັນແມ່ນຄວາມຈິງນະ ເຮົາຈັ່ງເວົ້າ. ເຮົາບໍ່ເວົ້າແບບຄືທີ່ຜ່ານມານະ ບໍ່ໃຫ້ເວົ້າ. ໃຫ້ຄັກແນ່ກ່ອນ ເພາະວ່າມີລູກມີເມຍແລ້ວນີ້. ເວົ້າງ່າຍໆ ຄືຍົກຕົວຢ່າງເລື່ອງເງິນ ເງິນກະຢ່າ ເລື່ອງລົດໄຖນີ້ກະບໍ່ໃຫ້ເຮັດແບບນີ້. ລົມກັນເລື່ອງເຮືອນທາງພຸ້ນນັ້ນແຫຼະ ຖາມເມຍວ່າ ຄັນວ່າຂ້ອຍ ເຮືອນທາງນັ້ນເນາະ ຖ້າວ່າຂ້ອຍໄປນີ້ກະຢ້ານວ່າຊິໄປເສຍຊື່ໆ. ຖືວ່າຄັນບໍ່ໄດ້ຂາຍກໍແມ່ນຂ້ອຍກໍໄດ້ມ້າງມາຄືເກົ່າ. ຄັນໄດ້ມ້າງນີ້ມັນຊິເຮັດຈັ່ງໃດ? ເຮົາເມືອຂາຍບໍ່ແມ່ນວ່າມັນຊິຂາຍໄດ້ດຽວນີ້ດຽວນີ້ດອກ. ມັນຕ້ອງໃຊ້ເວລາ. ຜູ້ທີ່ຊື້ເຮົາ ເຂົາກໍຕ້ອງຄິດຄືກັນ. ຄືວ່າ ເພິ່ນວ່າ ມາຢູ່ນຳປ້າທາງນີ້ເລີຍແລ້ວ ເມືອກໍ ທາງນັ້ນກໍໄດ້ໜີຄືເກົ່າ ມີແຕ່ໄດ້ໜີທຸກມື້ ໄດ້ໂອກາດມາພີ້ແລ້ວມັນກໍບໍ່ເມືອ. ໄດ້ໜີ. ອຸກນຳເດ້ເນາະ. ຢູ່ໄກບໍ່ເນາະ. ແມ່ນ. ອ່ະ ດຽວແປັບໜຶ່ງເດີພີ່ນ້ອງເດີ. ແປງກ້ອງກ່ອນພີ່ນ້ອງ. ອ່ະ ໂອເຄພີ່ນ້ອງ ໄດ້ແລ້ວເນາະ ຕົວນີ້ກໍໄດ້. ເພິ່ນແບບວ່າເພິ່ນລອງກ້ອງນະພີ່ນ້ອງ. ພະເອກເຮົາເປັນອະໄລ? ຮະ? ເມື່ອຍ. ອັນນີ້ຕູ້ເດັ່ນຊິຟັງຕູ້ສິດເວົ້າເນາະພີ່ນ້ອງເນາະ. ຟັງຕູ້ສິດເວົ້າ ແຕ່ວ່າທາງນີ້ຊິອ່ານຄອມເມັນພີ່ນ້ອງ. ຕູ້ເດັ່ນຊິອ່ານຄອມເມັນເນາະ. ຄອມເມັນນີ້ ເພາະນີ້ເມື່ອກີ້ນີ້ເຫັນຄອມເມັນນີ້ກະແຮງຫຼາຍເຕີບຫຼາຍຢູ່ເນາະ. ຊິຊວນເມຍໜີບໍ່ ຫຼືວ່າແນວໃດ? ເປັນແບບໃນເພງ. ອັນນີ້ທາງນີ້ເພິ່ນກໍວ່າ ຍັງຂີ້ໂກຫົກໄມ່ເລີກ ເງິນໄມ່ໄດ້ຝາກກໍບອກວ່າຝາກ ເອື້ອຍກໍບອກວ່າໄມ່ເຄີຍໄດ້ເງິນ. ໂອ້ ພີ່ນ້ອງເອີຍເນາະ ສົງສານມະນາວ ຖ້າແຕ່ງໄປອະນາຄົດກັບຜູ້ຊາຍຄົນນີ້ກໍຄົງຈະລຳບາກ ບັນຫາກໍຈະຕາມມາອີກແນ່ນອນ. ແນ່ນອນພີ່ນ້ອງເອີຍເນາະ ແນ່ນອນ ແນ່ນອນ. ເມື່ອອະໄລທຳເອງທັງນັ້ນ ເງິນໃຫ້ພີ່ໃຊ້ໄມ່ກີ່ບາດ ຍັງຈະຢາກໄດ້ຄືນ. ຕອນແລກໆ ຂ້ອຍເມືອໄທ ຂ້ອຍກໍຝາກມາໃຫ້ເພິ່ນໃຊ້ຢູ່ ກໍຄືບອກແຕ່ແລກນັ້ນແຫຼະ. ຄອມເມັນຫຼາຍຢູ່ພີ່ນ້ອງ ຄອມເມັນ. ແຕ່ວ່າຂ້ອຍກໍບໍ່ໄດ້ລະບຸວ່າ ເອົາໄວ້ໃຫ້ຂ້ອຍແດ່ເດີ ແບ່ງໄວ້ໃຫ້ຂ້ອຍແດ່ນີ້ນະ ມີແຕ່ວ່າໃຫ້ເພິ່ນໃຊ້ ຄິດວ່າບັດຄືເກີດຈັ່ງຊີ້ມາແລ້ວ ເພິ່ນຊິທົດແທນຄືນຫັ້ນນະ ເພາະວ່າເອື້ອຍນ້ອງ ຄິດວ່າຊິອາໄສເພິ່ນ ແຕ່ວ່າເພິ່ນໃຫ້ເພິ່ນຊ່ອຍ ເພິ່ນຊ່ອຍ ມັນບັດ ຄັນວ່າເພິ່ນວ່າບໍ່ມີກໍບໍ່ມີແລ້ວເວົ້າ ເພິ່ນວ່າບໍ່ມີກໍບໍ່ມີແລ້ວ ເຮັດຈັ່ງໃດ? ຝາກຢູ່ໃສ? ເຈົ້າຝາກໃຫ້ຂ້ອຍເທົ່າໃດ? ບໍ່ເຫັນເລີຍ. ເຈົ້າຝາກຂ້ອຍຈັກພັນ? ລາວເວົ້າບໍ່ໄດ້ຍິນ ໄດ້ຍິນ ລາວວ່າເຈົ້າບໍ່ໄດ້ເຄີຍຝາກໃຫ້ລາວຈັກເທື່ອໃດ. ຝາກ ແຕ່ວ່າເພິ່ນກໍ ອັນນີ້ກໍຢູ່ກັນໄປເຖາະ ເພິ່ນບໍ່ພ້ອມ ຕາຍໄປ ເຂົາກໍໄມ່ໄດ້ເອົາໄປດ້ວຍຫຼອກ. ເພິ່ນກໍບໍ່ເວົ້າແນວນັ້ນ ເພິ່ນກໍເວົ້າວ່າ ດີແລ້ວທີ່ມີຄົນມາຢູ່ດ້ວຍ ຊ່ວຍກັນຫາກິນໄປ ລູກເອີຍ ຢ່າຫາວ່າມັນໄມ່ດີຕໍ່ໃຄທັງນັ້ນ ມັນເປັນກຳຂອງແຕ່ລະຄົນ. ອັນນີ້ຄືເລື່ອງຈິງພີ່ນ້ອງເນາະ ອັນນີ້ຄືເລື່ອງຈິງ. ເລື່ອງຈິງແບບໃດ? ເລື່ອງຈິງແບບວ່າ ອັນນີ້ຄືຄວາມຄິດຂອງຕູ້ເດັ່ນເນາະ. ເລື່ອງຈິງທີ່ວ່າຄົນເຮົານີ້ ມັນເປັນຫຍັງຄົນເຮົາມັນຕ້ອງເກີດມາແລ້ວມັນບໍ່ມີແບບປຽບພ້ອມ ຫຼືວ່າພໍ້ສິ່ງທີ່ດີໄປນະພີ່ນ້ອງ. ມັນຍາກເດ້ ມັນຍາກເນາະ. ມັນກະຂຶ້ນຢູ່ກັບບຸນເກົ່າກຳເກົ່າເຮົາຄືກັນເນາະ. ວ່າບໍ່ເຊື່ອກະຄວນເຊື່ອພີ່ນ້ອງເອີຍເນາະ. ຍົກຕົວຢ່າງວ່ານ້ອງມະນາວນີ້ເນາະ ເຖິງລາວເອົາລູກເອົາຜົວກັບຄົນໃດຄົນອື່ນກໍຕາມເນາະ ລາວກໍຕ້ອງປິ່ນປົວຮັກສາຕະຫຼອດເນາະ. ນ້ອງມະນາວນີ້ກະອີ່ຕົນລາວຢູ່ດອກເນາະພີ່ນ້ອງເນາະ ກະອີ່ຕົນສົງສານຊີວິດລາວ ເພາະວ່າເຮືອນຕູ້ເດັ່ນກັບເຮືອນນ້ອງມະນາວກະໃກ້ໆກັນເນາະ. ກະລາວເກີດມາ ທີ່ວ່າຕູ້ເດັ່ນຈຳຄວາມໄດ້ເລີຍນະ ລາວກະໃຫຍ່ປະມານ 6-7 ຂວບ ແລ້ວກະເລີ່ມເປັນແບບນີ້ມາເລື້ອຍໆ ພີ່ນ້ອງເອີຍ. ໄລ່ໄປດຶງເອົາໄປໃສ່ໂສ້ລ່າມຫຍັງໄວ້ນະ ພີ່ນ້ອງເອີຍ ຄືແຕ່ກີ້ແຫຼະເນາະ. ແລະພໍເຮົາມາຫາຫາໝໍໃຫຍ່ຂຶ້ນມາ ຮັກສາຫາຍແລ້ວ ກະບໍ່ໄດ້ວ່າຫາຍຂາດດອກພີ່ນ້ອງເອີຍ. ຊິໃຫ້ໄປພໍ້ ແບບວ່າເວົ້າງ່າຍໆຊະ ລົມຂຸມເງິນຂຸມຄຳ ຕົກຖັງກະສອບເຂົ້າສານ ໄປພໍ້ຄົນທີ່ມີສະຕິປັນຍາລ້ຳເລີດ ມັນກະຄົງຊິຍາກພີ່ນ້ອງເອີຍເນາະ. ຄົນທີ່ເຂົາມີ ຄົນທີ່ຄືຕູ້ເດັ່ນເອີ່ຍມາເມື່ອກີ້ນີ້ນະ ເຂົາກະບໍ່ເອົາອີກເນາະ. ຍົກຕົວຢ່າງ ບໍ່ເອົາອີກ ຄືນ້ອງມະນາວນີ້ ເຂົາກະບໍ່ເອົາ. ມັນກະຕ້ອງຄົນສິນສ່ຳກັນເນາະ ຄົນສ່ຳກັນແລ້ວຈັ່ງເອົາກັນເນາະພີ່ນ້ອງເນາະ. ຄົນສ່ຳກັນແລ້ວຈັ່ງເອົາກັນ. ໜ້ອຍນັກຄົນທີ່ວ່າເປັນໃນລັກສະນະແບບນີ້ແຫຼະ ພໍຮັກສາຫາຍແລ້ວ ໄດ້ຜົວ ໄດ້ດິບໄດ້ດີ ຮັ່ງມີເປັນດີນີ້ ຫາຍາກພີ່ນ້ອງເອີຍ ຫາຍາກເນາະ. ມັນກະຂຶ້ນຢູ່ກັບບຸນເກົ່າກຳເກົ່າຂອງເຈົ້າແຕ່ລະຄົນນັ້ນແຫຼະເນາະ. ບໍ່ເວົ້າຫຼາຍພີ່ນ້ອງເອີຍເນາະ ບໍ່ເວົ້າຫຼາຍ. ກະຊິລຸ້ນໄປນຳກັນເລື້ອຍໆເນາະ ລຸ້ນໄປນຳກັນວ່າພໍ່ແມ່ທາງນ້ອງມະນາວນີ້ ລຸງປ້ານີ້ ທັງລຸງທັງປ້ານີ້ ແລ້ວກະພໍ່ແມ່ນີ້ ແລ້ວກະທາງຕຸສິດນີ້ ເພິ່ນຊິອອກຄວາມຄິດເຫັນແບບໃດຕໍ່ເນາະ. ເພິ່ນຊິປະສານງານສົ່ງທາງໃດຕໍ່ ແບບໃດຕໍ່ອີກເນາະ. ທາງອ້າຍເກດນີ້ລາວກະມີແຕ່ວ່າຝາກເງິນໄປຫາເອື້ອຍບໍ່ ຫາຜູ້ນັ້ນຜູ້ນີ້ບໍ່ເນາະ. ແລ້ວກະຄິດວ່າເພິ່ນຊິ ຍາມເຮົາເປັນເດືອດຮ້ອນ ຫຼືບໍ່ ຍາມເຮົາຈຳເປັນ ກະຄິດວ່າເພິ່ນຊິຊຸກຊິຊ່ອຍເຮົານຳຫຼັງຫັ້ນນະ. ແຕ່ລາວບັດລືມຄິດວ່າ ຖານະທາງບ້ານກະບໍ່ຄ່ອຍດີ ບັດຍາມເຮົາຕ້ອງການມາ ເພິ່ນຊິເອົາໃສມາຊຸກມາຍື່ນເຮົາ ຍາມເຮົາຕ້ອງການດຽວນີ້. ເພາະວ່າຄົນເຮົາມັນບໍ່ໄດ້ຮູ້ອະນາຄົດພາຍພາກໜ້າເດ້ເນາະ ພີ່ນ້ອງເນາະ. ຊິໄປກູ້ໄປຢືມໃຜກະຈັກຊິໄປຫາໃສມາໃຊ້ມາຈ່າຍນະພີ່ນ້ອງເອີຍ. ມັນເລີຍບໍ່ຕິເພິ່ນເນາະ ບໍ່ຕິເພິ່ນ. ອັນນີ້ກະຕູ້ເດັ່ນນີ້ກະຫາຈົນຫົວໝຸ່ນເນາະ ກະຍັງບໍ່ມີຢູ່ພີ່ນ້ອງເອີຍ. ຄັນຊາວ່າເຮັດ ຄັນຊາວ່າຂະຫຍັນ ມີເງິນນີ້ຄືຊິລວຍແຕ່ດົນເລີຍແຫຼະເນາະ. ເພາະວ່າເຮົາຂະຫຍັນບໍ່ຖືກທາງມັນ ແຕ່ເຮົາກະບໍ່ໄດ້ວ່າມັນຜິດດອກທີ່ເຮົາເຮັດ ເພາະວ່າເຮົາມັນບໍ່ໄດ້ມີຄວາມສາມາດເຖິງຂັ້ນວ່າດຸຖືກບ່ອນຖືກທາງມັນນະພີ່ນ້ອງ. ດຸກະດຸໄປເປັນລູກນ້ອງກຳມະກອນເຂົາເນາະ ໄດ້ສ່ຳໃດເພິ່ນຈ້າງສ່ຳໃດກະໄດ້ສ່ຳນັ້ນ. ສົມມຸດວ່າໄດ້ມື້ລະ 100 ເຈົ້າເຮັດງານຄົບມື້ຄົບຖ້ວນບໍ່ເຄີຍຂາດ ເຈົ້າເຮັດ 10 ປີ 20 ປີ 30 ປີ ກະຢູ່ສ່ຳນັ້ນແຫຼະ ມື້ລະ 100 ຢູ່ຫັ້ນແຫຼະ ກະຄູນເອົາເນາະ. ປີໜຶ່ງມີຈັກມື້ເນາະ ມີຈັກວັນ ມັນມີຈັກປີ ບາດນີ້ເຮົາເຮັດໄປກະສ່ຳນັ້ນແຫຼະພີ່ນ້ອງເອີຍ. ຖ້າສົມມຸດວ່າເຮົາມີວຽກມີງານເຮັດ ໄດ້ວຽກໄດ້ງານດີໆເຮັດ ຫາເງິນຫາຄຳງ່າຍແດ່ ດຸຖືກໝ່ອງຖືກບ່ອນມັນແດ່ ກະເຮັດວຽກບໍ່ກີ່ປີກະມີເງິນມີຄຳເນາະພີ່ນ້ອງເນາະ. ມັນເວົ້າໄປເວົ້າມາມັນກະຊິ ວົງຈອນຊີວິດຂອງມະນຸດເຮົາເນາະ ມັນກະບໍ່ໄດ້ມີຫຍັງຫຼາຍ. ຄິດວ່າເຮົາໄປຫາເງິນຫາຄຳໄດ້ມາ ກະຝາກໃຫ້ພໍ່ໃຫ້ແມ່ໃຫ້ເອື້ອຍໃຫ້ນ້ອງ ບັດຍາມຈຳເປັນມາ ເພິ່ນກະຊຸກກະຊ່ອຍເນາະ. ມັນກະ ອັນນີ້ກະຄືຄວາມຄິດຂອງລາວ ກະບໍ່ຕິລາວດອກພີ່ນ້ອງເອີຍເນາະ. ແຕ່ລາວລືມຄິດໄປວ່າຍາມລາວຕ້ອງການ ແລະ ພີ່ນ້ອງບໍ່ມີໃຫ້ນະພີ່ນ້ອງ ມັນຊິມີບັນຫາຕາມມານຳຫຼັງ ກະຄືແບບນີ້ແຫຼະເນາະ. ກະເອົາໃຈຊ່ອຍ ຫຼືວ່າລຸ້ນໄປນຳກັນເນາະພີ່ນ້ອງເນາະ ວ່ານ້ອງມະນາວນີ້ ແລ້ວກະທາງອ້າຍເກດນີ້ຊິຫາຫົນທາງອອກ ຫຼືວ່າວິທີໃດແກ້ໄຂບັນຫາເນາະ ໃນຕອນນີ້ເນາະ. ສ່ວນສຳລັບຄລິບນີ້ກະຕູ້ເດັ່ນກະບໍ່ມີຫຍັງຫຼາຍເນາະ ກະຊິໄດ້ຂໍອຳລາພາຈາກພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນນັ້ນແຫຼະເນາະ. ບໍ່ຄ່ອຍໄດ້ລົງຄລິບພີ່ນ້ອງເອີຍເນາະ ບໍ່ຄ່ອຍໄດ້ລົງຄລິບ ແລ້ວກະບໍ່ມີເວລາ ບໍ່ມີເວລາກັບເຮັດຄລິບເຮັດຫຍັງເລີຍ ມີແຕ່ເຮັດແຕ່ວຽກແຕ່ງານ ແລ້ວກະເວລາວ່າງໆ ຕຸສິດໂທມາ ເພິ່ນຕ້ອງການໄປເປັນໝອກເປັນໝູ່ ພໍໄດ້ມີໝູ່ເວົ້າໝູ່ຈາກະໄປນຳເພິ່ນເນາະພີ່ນ້ອງເນາະ. ໄປມາເພິ່ນກະເອົາຄ່າເຂົ້າຕົ້ມເຂົ້າໜົມໃຫ້ລູກໃຫ້ເຕົ້ານຳເນາະ ພໍໄດ້ແກ້ໄຂໄປ ກະບໍ່ໄດ້ຂາດຕຸສິດກະໄດ້ເນາະ. ເພິ່ນກະມີບຸນຄຸນກັບຕູ້ເດັ່ນເນາະ. ເຖິງວ່າໄປຊີ້ກະບໍ່ແມ່ນວ່າຕູ້ເດັ່ນໄປຖ່າຍຄົງຖ່າຍຄລິບ ອາໄສແນວອື່ນແນວໄກໄດ໋ພີ່ນ້ອງເອີຍເນາະ. ກໍຄືວ່າໄປກະບໍ່ໄດ້ຫວັງຫຍັງຄືແຕ່ກີ້ແຫຼະ ແຕ່ກີ້ຍັງວ່າ ໂອ້ ຫວັງວ່າຢາກມີຍອດວິວດີໆ ຢາກມີຄົນຊັບພອດ ຢາກມີແນວນັ້ນແນວນີ້ພີ່ນ້ອງ. ແຕ່ທຸກມື້ນີ້ເຮົາຕັດໄປແລ້ວເນາະ ເພາະວ່າຄົນເຮົານີ້ ຖ້າຢາກໃຫ້ມັນດີທີ່ສຸດນີ້ ເຮົາຕ້ອງເບິ່ງໃນຕົວເອງກ່ອນພີ່ນ້ອງ ວ່າເຮົາມີຫຍັງດີແດ່ ຊິເຮັດໃຫ້ຄົນອື່ນເຂົ້າມາເບິ່ງ ຫຼືວ່າເຂົ້າມາຟັງທີ່ເຮົາເວົ້າ ຫຼືວ່າຟັງທີ່ເຮົານຳສະເໜີເນາະ ວ່າເຮົາມີອັນໃດດີແດ່ເນາະ. ກະອັນນີ້ບໍ່ໄດ້ໂທດ FC ຫຼືວ່າບໍ່ໄດ້ໂທດຄົນເບິ່ງຄົນດູພີ່ນ້ອງເອີຍເນາະ. ບາງສິ່ງບາງຢ່າງເຮັດໄປ ກະຄືຕູ້ເດັ່ນວ່າແຫຼະ ເຮັດວຽກເຮັດງານ ຖ້າເຮົາເຮັດໄປຫຼາຍໆປີແລ້ວ ມັນຍັງບໍ່ມີແນວກ້າວໜ້າ ເຮົາຕ້ອງບໍ່ໄດ້ເບິ່ງເຈົ້ານາຍພີ່ນ້ອງ ເຮົາຕ້ອງມາເບິ່ງຕົວເຮົາເອງ ແລ້ວກະອີກສຳຄັນ